ଯୀଶୁ ଆରେକ୍ ଗଟତର୍ ପ୍ରାର୍ଥନା ଘରେ ଗଲା। ସେତି ଗଟେକ୍ ମାନାଇରଲା, ତାର୍ ଆତ୍ ଶୁଖି ଯାଇରଲି। ଆର୍ ସେ କେଜାଣ ବିଶାଉଣିବାର ଦିନ୍ ଉଜ୍ କରେତ୍ କି ନାଇଁ ବଲି କତେକ୍ ଲୋକମନ୍ ଦଖତିରଲାଇ, ଯେନ୍ କରି ସେ ଲୋକମନ୍ ତାକ୍ ଦୋଷ୍ ଦରୁହାର୍ତି। ଯୀଶୁ ଆତ୍ ଶୁଖିରଲା ମାନାଇକେ କଏଲା, "ଆଉ ମଜାଇ ଠିଆ ହୁଅ।" ତାର୍ ହଚେ ଯୀଶୁ ଲୋକମନ୍କେ କଏଲା, "ବିଶାଉଣିବାର ଦିନ୍ କାଇ କରତା ବିଧି, ଭଲ୍ କାମ୍ କରତାର୍ କି ଖରାପ୍ କାମ୍ କରତାର୍? ଗୋଟ୍ ଲୋକର୍ ଜୀବନ୍ ବାଚାଉତାର୍ କି ଗୋଟ୍ ଲୋକର୍ ଜୀବନ୍ ନଷ୍ଟ୍ କରତାର୍?" ମତର୍ ସେ ଲୋକମନ୍ ତୁନ୍ ହଡ଼ିରଲାଇ। ଯୀଶୁ ସେମାନାର୍ ଅଟୁଆ ମନ୍ ଦଖି ମନ୍ ଦୁଃଖ୍ କରି ଚାରିହାକ୍ ଦଖଲା, ଆର୍ ସେ ମାନାଇକେ କଏଲା, "ତୋର୍ ଆତ୍ ଲାମାଉ।" ସେ ଲୋକ୍ ଯୀଶୁର୍ ହାକ୍ ତାର୍ ଆତ୍ ଲାମାଇଲା, ଆର୍ ସେ ଦାହରେ ତାର୍ ଆତ୍ ନିକୋ ଅଇଲି। ତାର୍ ହଚେ ପାରୁଶୀମନ୍ ସେତି ହୁଣି ବାରଇ ଗଲାଇ, ଆର୍ ସେ ଦାହରେ ସେମନ୍ ହେରୋଦିୟ ଦଡ଼ାର୍ କତି ଲୋକର୍ ସାଙ୍ଗ୍ ମିଶଲାଇ, ଆର୍ ଯୀଶୁକେ ମରନେ ମାରୁଆଁ ବଲି କୁଟ୍ ହାଚଲାଇ। ଯୀଶୁ ତାର୍ ଚେଲାମନାର୍ ସାଙ୍ଗ୍ ମିଶି ଗାଲିଲୀ ସମଦେ ଗଲା, ଆର୍ ଗାଲିଲୀ ରାଜିର୍ ଗାତେକ୍ ଲୋକମନ୍ ତାକାର୍ ହାଚେ ଗଲାଇ, ଆର୍ ଯିହୁଦାର୍ ଯିରୂଶାଲମ୍, ଇଦୋମ୍, ଆର୍ ଯର୍ଦ୍ଦନ ଗାଡ଼ାର୍ ସେ ହାଟିର୍ ସୋର୍ ଆର୍ ସୀଦୋନାର୍ ଚାରିହାକାର୍ ଅଲେକାର୍ ଲୋକ୍ ତାର୍ ସବ୍ବୁ କାମ୍ କଲାର୍ ଶୁଣି ତାର୍ ଟାଣେ ଆଇଲାଇ। ସଡ଼େ ବଡ଼ ଅଲେକାର୍ ଲୋକମନ୍ ତାର୍ ହୁରେ ଜନକରି ମାଡା ଚଗା ନକେର୍ତି, ସେତାର୍ ଗିନେ ଗଟେକ୍ ସାନ୍ ଡଙ୍ଗା ଲୋଡ଼ୁକ୍ ଯୀଶୁ ଚେଲାମନ୍କେ କଏଲା। କାଏତାକ୍ ବଲେକ୍ ଯୀଶୁ ଗାଦି ଲୋକମନ୍କେ ଉଜ୍ କରିରଲା। ସେତାକ୍ ସେତିରିଲା ରୋଗ୍ ଦୁକା ଅଇରଲା ଲୋକମନ୍ ଯୀଶୁକେ ଚିଉଁଦ୍ ବଲି ମାଡା ଚଗା ଉତିରଲାଇ। ଆର୍ ସେତିରିଲା କତି ଲୋକେ ବିଟାଡ଼୍ ବୁତ୍ ଡସିରଲି। ଆର୍ ଜଡ଼ବଡ଼ ସେ ବିଟାଡ଼୍ ବୁତ୍ ଡସିରଲା ଲୋକମନ୍ ଯୀଶୁକେ ଦଖତିରଲାଇ, ସେମନ୍ ଯୀଶୁର୍ ମୁହେଁ ତଡ଼େ ଡୁଡ଼ି ଆଉଲି ଅଇକରି କହୁତିରଲାଇ, "ତୁଇ ଈଶ୍ଵରାର୍ ହଇସି।" ସେତାକ୍ ଯୀଶୁ ତାର୍ କତା କାକେ ହେଁ ନକଉଁ ବିଟାଡ଼୍ ବୁତ୍‌ମନ୍‌କେ ଅଟୁଆ କରି କଏଲା। ତାର୍ ହଚେ ଯୀଶୁ ଗଟେକ୍ ଡଙ୍ଗୁର୍ ହୁରେ ଗଲା, ଆର୍ ସେ ଯାକେ ମନ୍ କଲା ତାକ୍ ତାର୍ ଚମେ କୁଦ୍‌ଲା। ଆର୍ ସେମନ୍ ତାର୍ ଲଗେ ଆଇଲାଇ। ଯୀଶୁ ସେମାନାର୍ ଭିତରେ 12 ଗଟ୍ ଚେଲାମନ୍‌କେ ବାଛଲା, ଆର୍ ସେମନ୍‌କେ ପେରିତ୍ ବଲି ନାଉଁ ଦିଲା, ଆର୍ କଏଲା, "ତୁମିମନ୍ ମୋର୍ ସାଙ୍ଗ୍ ରିଆସ୍, ଆର୍ ମୁଇଁ ତୁମିମନ୍‌କେ ନିକୋ କବୁର୍ ପରଚାର୍ କରୁକେ ହଟାଇଁତ୍।" ଆର୍ ଯୀଶୁ ସେମନ୍‌କେ ବୁତ୍ ଚଡ଼ାଉଁକେ ଅଧିକାର୍ ଦିଲା। ତାର୍ ହଚେ ଯୀଶୁ 12 ଗଟ୍ ଚେଲାମନ୍‌କେ ବାଛଲା। ସିମୋନାର୍ ନାଉଁ ପିତର୍ ବଲି ଦିଲା, ଜେବଦୀର୍ ହଇସି ଯାକୁବ ଆର୍ ତାର୍ ବାଇସି ଯୋହନ୍‌କେ ବିନେରିଗୋସ୍ ବଲେକ୍ ଗର୍ଜତା ମେଘାର୍ ହଇସି ବଲି ନାଉଁ ଦିଲା। ଆନ୍ଦ୍ରିୟ, ଫିଲିପ୍, ବାର୍ତଲୋମୀ, ମାଥିଉ, ତୋମା, ଆଲଫିୟର୍ ହଇସି ଯାକୁବ, ତଦିୟ, କିଣାନୀୟ ସିମୋନ୍, ଜୁଇ ମାନାଇ କି ଇସ୍ରାଏଲର୍ ଲୋକମନ୍‌କେ ରୋମୀୟ ସରକାର୍ ତୈହଣି ମୁକୁଡ଼ାଉଁକେ ମନ୍ କରିରଲା, ଯିହୁଦୀମନାର୍ ଭିତରେ ସେ ଏକ୍‌ଲା। ଆର୍ ଇସ୍କାରିୟୋତ୍ ଯିହୁଦା, ଯେ କି ଯୀଶୁକେ ଶତ୍ରୁର୍ ହାତେ ସ୍ରହି ଦିଲା। ତାର୍ ହଚେ ଯୀଶୁ ଘରେ ଆଇଲା, ଆର୍ ସେତି ଗାଦା ଲୋକମନ୍ ରୁଣ୍ଡିରଲାଇ। ତବାର୍ ଗିନେ ଯୀଶୁ ଆର୍ ତାର୍ ଚେଲାମନ୍ କାଉଁକ୍ ହେଁ ନାହାରଲାଇ। ଜଡ଼େ ବଡ଼ ଯୀଶୁର୍ ଘରାର୍ ଲୋକ୍ ଇ କଥା ଶୁନ୍‌ଲାଇ, ସଡ଼େ ବଡ଼ ସେମନ୍ ଯୀଶୁକେ ବାହୁଡ଼ାଇ ଆଣୁକେ ଗଲାଇ। କାଏତାକ୍ ବଲେକ୍ ଯୀଶୁର୍ ମୁଣ୍ଡ ବୟା ଅଇଲି ବଲି ଲୋକମନ୍ କୱା କହି ଅଉତିରଲାଇ। ଯିରୂଶାଲମେ ହୁଣି ଆଇଲା ପାରୁଶୀମନ୍ କହୁତିରଲାଇ, "ଯୀଶୁକେ ବୁତ୍‌ମନାର୍ ରଜା ବାଲ୍‌ଜିବୁଲ୍ ବୁତ୍ ଡସିଆଛେ। ତାର୍ ବଡ଼େ ସେ ଲୋକମନ୍‌କେ ଡସିରଲା ବୁତ୍‌ମନ୍‌କେ ଚଡ଼ାଉଁଲା।" ସେତାର୍ ଗିନେ ଯୀଶୁ ସେମନ୍‌କେ ଲଗେ କୁଦ୍‌ଲା ଆର୍ ସେମନ୍‌କେ ଗଟେକ୍ କଥା କହି ବୁଝାଇଲା, "ଶୈତାନ୍ କନକରି ଶୈତାନ୍‌କେ ଚଡ଼ାଏତ୍? ଗଟେକ୍ ରାଇଜ୍ ଦୁଇ ଭାଗ୍ ଅଇ ନିଜର୍ ବିରୋଧେ ଉଠଲେକ୍, ସେ ରାଇଜ୍ କବେ ହେଁ ଥିର୍ ଅଇ ରେଉଁ ନାହାରେ। ଯେବେ କୁଇ ଘରାର୍ ଲୋକମନ୍ ଆହଣା ଆହଣାର୍ ଭିତରେ ଭାଗ୍ ଭାଗ୍ ଅଉତି ତବେ ସେ ଗର୍ ତିର୍ ଅଇ ରେଉନାହାରେ। ସେ ରକମ୍ ଶୈତାନ୍ ଜଡ଼େ ବଡ଼ ଆହଣାର୍ ବିରୋଧେ ଉଠେତ୍, ତାର୍ ରାଇଜ୍ ତିର୍ ଅଇ ରେଉନାହାରେ, ମତର୍ ସେ ନାଶ୍ ଅଇତ୍। ଆରେକ୍ କେ ବଡ଼ ବପୁ ଲୋକକେ ନ ବାନ୍ଧଲେ କନକରି ତାର୍ ଗରେ ହୁରି କରି ତାର୍ ଆସ୍ତି ବାଡ଼ି ଚୋରି ନେଉହାରେ? ତାକ୍ ହର୍ତୁ ବାନ୍ଧଲେ ସିନା ତାର୍ ଗର୍ ଚୋରି ନେଉହାରେ। ମୁଇଁ ତୁମିମନକେ ସତ୍ କହୁଁଲେ, ଲୋକମନ ଜତେକ୍ ହାହ୍ ଆର୍ ଲିନ୍ଦା କରି ଆଛତି, ସେ ସବୁ କେମା ଅଇତ୍। ଆର୍ ଜୁଇ ଲୋକମନ ମାପୁରାର୍ ବିରୋଧେ କତା କହୁତି, ସେ ଲୋକେ କେମା କରା ଅଇତ୍। ମତର୍ ଯେ ପବିତ୍ର ଆତ୍ମା ବିରୋଧେ ଲିନ୍ଦା କତା କଇତ୍, ତାକ୍ ସବୁଦିନ୍ ଆର୍ ହାଇଁ କେମା ନାଇଁ, ମତର୍ ସେ ସବୁଦିନ୍ ହାହି ଅଇ ରଇତ୍। ଯୀଶୁ ଇ ବନିଆ କାଏତା କଇଲା ବଲେକ୍, ଧର୍ମଶାସ୍ତ୍ରୀମନ ଯୀଶୁକେ ଭୂତ୍ ଧରି ଆଛେ ବଲି କହୁତିରଲାଇ। ସଡ଼େ ବଡ଼ ଯୀଶୁର୍ ଆଇସି ଆର୍ ବାଇସିମନ ଆଇଲାଇ, ଆର୍ ହଦାଇ ଠିଆ ଅଇ ଯୀଶୁକେ କୁଦୁକେ କବୁର୍ ହଟାଇଲାଇ। ଜଡ଼େ ବଡ଼ ଯୀଶୁର୍ ଚାରିହାକ୍ ଲୋକମନ ରୁଣ୍ଡି କରି ବସିରଲାଇ, ସେମନ ଯୀଶୁକେ କଇଲାଇ, ତୋର୍ ଆଇଦି, ବାଇଦି ଆର୍ ବେଣଦିମନ ହଦାଇ ରଇ ତୋକେ ଲୋଡ଼ୁଲାଇ। ଯୀଶୁ ସେ ଲୋକମନକେ କଇଲା, କେ ମୋର୍ ଆୟା ଆର୍ କେ ମୋର୍ ବାଇମନ? ଯୀଶୁ ସେତି ବସିରଲା ଚାରିବେଡ଼ ତାର୍ ଲୋକମନକେ ଦଖିକରି ସେ କଇଲା, ଦକା, ଇ ଲୋକମନ ମୋର୍ ଆୟା ଆର୍ ବାଇମନ। ଜୁଇ ଲୋକ୍ ଈଶ୍ୱରାର୍ ଇଚ୍ଛା ହୁରୁଣ୍ କରେତ୍, ସେ ଲୋକ୍ ମୋର୍ ବାଇ, ବେଣୀ ଆର୍ ଆୟା।